ሰኒ ወዕላ ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤርትርያ ዮም 17 ፌብርዋሪ 2026 ቱ። ከናይ እለ ሰዓት አኽባር ቀበት ዐድ ወኻርጅ እግል ልትቀደም ቱ። አሰልፍ ላኪን ሐብሬ ህሌት እግልና። ሰርቅ ህላል ረመዳን ዮም ምሴት ሰበት ተአከደ፣ ፍጅር አርቡዕ 18 ፌብርዋሪ አወለይት ዕለት ወርሕ ረመዳን ከም ተ ነሐብር። ረመዳን ከሪም። መክተብ እፍታእ ወሽኡን እስላምየ ኤርትርያ። ምን እንዴ አትሌና ዲብ አርእስ አኽባር እግል ንትዐዴ። ወፍድ ኤርትርያ ዲብ 39 ወዕለ እትሓድ አፍሪቅያ ሻረካ። እት ሙዴርየት ገለብ ሽቁል አትባዝሖ ዘርእ ድንሽ ወጂብ ፍገሪት ሰኔት ትትረከብ ምኑ። እት ሙዴርየት ሰንዓፈ መህረጃን ዓዳት ከሰታ። ምን አኽባር ካርጅ፣ ሕኩመት ብሪጣንያ ናይ ሖል ሜዛንየ አልጀዛይር ወፈረንሰ ፍንጌሀን ክሉቅ ለሀላ ኢመፋሀመት ዲፕሎማስየት እብ ህድግ እግል ልባልሐ ትፋሀመያ። አርእስ አኽባር ታብዑ ጸናሕኩም፣ ዲብ ተፋሲል አኽባር እግል ንትዐዴ። ወፍድ ኤርትርያ ዲብ 39 ወዕለ እትሓድ አፍሪቅያ ሻረካ። ተፋሲል እለ ኸበር ምን አድም ሳልሕ አቡ ሐሪሽ እግል ልትቀደም ቱ። እብ መስኡል ሽኡን ተንፊዝየት ሰፋረት ኤረትርያ ዲብ አቶብያ ወሳብት ወኪል ዲብ መፎድየት እቅትሳድ አፍሪቃ አሰይድ ቢንያም በርሄ ለትመርሐ ወፍድ ኤረትርያ፣ ደማን ወጀዶት ማይ ዳይም ወደማን ንዛም ነዳፈት እግል አተግባር አህዳፍ አፍሪቅያ ሰነት 2063 እበ ትብል ስቅራት ዲብ ዮም 14 ወ15 ፌብርዋሪ ዲብ አዲስ አበባ ዲበ ገብአ 39ይ ወዕላ እትሓድ አፍሪቃ ሻረካ። ወፍድ ኤረትርያ ዲብ አግደ አርእስ ናይለ ወዕላ እብ ዓመት ዲብ ወራት አትሳናይ፣ ደማን ሰላም ወአምን፣ መዓወነት ሕበር፣ ሐዲስ ይማም ደረጃት ናይ ክል ሰነት መሻረከት አንፋር ድወል ወብዕዳት ህዬ እብ ፍንቲት ዐገል ወመብደእ ሕኩመት ኤረትርያ ለበይን ሸሬሕ ቀደመ። ዲበ ልትባደል ለሀለ እድንያይ ንዛም አፍሪቀ ለትወጅበ አካን ክምሰል ጸብጥ እግል ልግበእ፣ ሓድረት ሓለታ ለህሌት እግለ ገዛፍ ከዚነት አርዛቅ፣ ለአርዛቅ ዲብ መዓል እንደ ወዐለ ህዬ ናይ አምን፣ እቅትሳድ ወእጅትማዕየት መሓግዝ አፍሪቅያ እግል ልትባላሕ ለሀለ አብካት እግል ትትነፈዕ እቡ ለለአተቅድር ጌማም ወኤታን በራምጅ ክምሰል ለአትሐዜ ሸርሐ። ለወዕለ ዲብ ደንጎበ ዲብለ ትፈናተ አውለውያት ናይለ እትሓድ ቀራራት ወአዋጃት ሓለፈ። እብ አሳስ እሊ እትሓድ አፍሪቀ ዲብለ ትፈናተ እድንያይ መነዘማት ለወክሎ ሕርያን እብ አፍራድ ወድወል ዲበ ለሀድገ ዲቡ ወክድ፣ ኤሪትርያ ሐቴ ምን ናይበት ሜርሐት 81 ዓም መጅልስ መነዘመት መጅልስ ቅራን እግል ትግበእ ለአትቀደመ ይማም ከበተ። እምበል እሊመ እብ አሜሪካ ወእትሓድ አውሮበ ዲብ ኤሪትርያ፣ ግብለት ሱዳን ወዚምባብዌ ለትቀረረ መኔዕ ለነክር ወእብ ሻፍገት እግል ልትረፈዕ ለጣልብ ቀራር እግል ሳልስ ኢነቱ እንደ ሓለፈ፣ እስራኤል እግል ሶማሊላንድ ክምሰል ደውለት ክም ተአምረ ለሀበቱ ቀራር በይን እንደ ሰቀ፣ ውሕደት ምድር ወስያደት ሶማል እግል ትትሐሸም ለለአይድ ቀራር እቱ ሳደቀ። እት ደንጎበ ርኢስ ብሩንዲ ኢቫሪስት ዳይሺምዬ ናይ ሰነት 2026 በዐል መንበር መጅልስ እትሓድ አፍሪቃ እንደ ገብአ ተሐራ። መጦርለ ወዐለ ወፍድ ኤረትርያ ናይ ክልኤ ወብዝሓት ጀሃት ዕላቃት እግል ልትደቀብ ለአመመ መፋህማት ወዳ። አሰይድ ብንያም በርሄ ዲብ ዮም 14 ፌብርዋሪ ምስል ርኢስ ባንከት ዐማር አፍሪቃ ሲዲ ውልድ ጣህ ዲበ አምሐበረ ዲቡ ወክድ፣ ፍንጌ ኤረትርያ ወለ ባንከት ሰኒ ትሄርር ለህሌት ሽራከት እግል ትትደቀብ እብ ጀህት ኤረትርያ ለሀለ መዳላይ አከደ። ሲዲ ውልድ ጣህ እብ ጀህቱ ለሽራከት እግል ትፍያሕ ክምሰል ከድም ሸርሐ። ወፍድ ኤረትርያ እብ ተውሳክ ምስል ፍንቱያም ወካይል ሕኩማት ጀርመን ወፖርቱጋል ወምዲር መፈውድየት ጣቀት አፍሪቀ ክምሰል ሀድጋ፣ እብ ደረጀት ውዘራእ ወሜርሐት ድወል ዲበ ገብአ እጅትምዓት መሻረከ። እብ አሰይድ ብንያም በርሄ ለትመርሐ ወፍድ ኤረትርያ እምበል እሊመ፣ ዲብ ዮም 13 ፌብርዋሪ ዲበ ገብአ ካልኣይ ሙእተመር ሜርሐት አፍሪቀ ወኢጣልያ ክምሰል ሻረከ ለበጽሐተነ ሐብሬ ተአፍህም። ሐምደካ አድም ሳልሕ አቡ ሐሪሽ። ዲብ ብዕድ ከበር ምን ንትዐዴ፣ እት ሙዴርየት ገለብ ገብእ ለህለ ሽቁል አትባዝሖ ዘርእ ድንሽ ወጂብ ፍገሪት ሰኔት ትትረከብ ምኑ ከምሰል ህሌት ሸርሐ። ዲብ ውዛራት ሐርስ ሙዲር ዓም ቅስም ኤክስቴንሽን አሰይድ ሰመረ አምለሶም እግል ዲብ አትባዝሖ ዘርእ ድንሽ ወጂብ ለሸቁ ሐረስቶት ዲብለ ወደየ ህድግ፣ ዲበ ሐልፈት ሰነት ለትወዝዐ ዘርእ ድንሽ ወጂብ ለልትሐመድ ፍሬ ከም ረከበ ምኑ እንዴ ዘክራ፣ እበ እሉ ወደው ጅህድ ሐመዳ። ሓለት ጀውለ ሙዴርየት እግል አትባዝሖ ዘርእ ድንሽ ወጂብ ሰኔት ከምተ እንዴ ሸርሐ፣ ውዛረት ሐርስ እብ ሕስር ዛይድ ከድም እቱ ከምሰል ህሌት አፍሀማ። ዲብ አቅሊም ዐንሰበ መስኡል ወሕደት ዐማር ሐምለ ወፈዋክህ አሰይድ ከሰተ ርእሶም እብ ጀህቱ፣ ሐረስቶት ለተህየበዮም ዘርእ ድንሽ ወጂብ መምርሕ እንዴ ትነፍዐው ሐቆለ ትነፍዐው፣ ዲብ ግርሆም ዋጅብ ሐቆለ አዳለው ለሔሰ እተይ ከምሰል ረክበው ሸርሐ። እት መክተብ ምግባይ ውዛረት ሐርስ ወውቁል በዐል መቅደረት አትባዝሖ ዘርእ ድንሽ አሰይድ ተወልደብርሃን አሮን እብ ጀህቱ፣ ለሸቁ ለአትናይት ወእግል በርናምጃት ብዕድ ገበይ ለጠፍሕ ከምቱ እንዴ ሸርሐ፣ ዲብ ጫቂት መሓዝ ዐንሰባ ለህለው ሰብ ጀራዲን ለበክት እንዴ ትነፍዐው እቡ እተዮም እግል ለዓቡ ትፋና። ሐረስቶት እብ ጀህቶም፣ ውዛረት ሐርስ ዲብ ዐቦት እተይ ለረከዘት ለትወድያ ሰዳይት እንዴ ሐመደው ለተህየበዮም ዘርእ እንዴ ትነፍዐው ለረክበዉ እተይ ዲብ ሐረስቶት ብዕዳም እግል ለዐድዉ ከምሰል ከድሞ አከደው። እት ሙዴርየት ሰንዓፈ መዓወነት መሕበር ወጠን ሸባብ ወደረሳ ወእዳረት ሙዴርየት ሰንዓፈ ለትነዘመ ዓዳት ወነባሪ ሙጅተማዕ እግል ልትሐፈዝ ወዲብ ሸባብ እግል ልሕለፍ ለአመመ መህረጃን ዮም 13 ፌብሩዋሪ ትከሰተ። እሊ እግል መደት ወርሕ ለልተላሊ በርናምጅ ፍንጌ 23 እዳረት ደዋይሕ ለገብእ ጅግረ ሐልየት ወስስዒት ዓዳት፣ በሀል ነባሪ፣ ርያደት ወዓዳት፣ ቂሾት ዓዳት፣ ፍጥር ወሰናዐት ወጅግረ ቀይሒት ዕንቦባ ከምሰል ሸምል መስኡል ለመሕበር ዲብለ ሙዴርየት ሻብ ሀብተአብ ነጋሲ ሐበረ። መመቀርሐት ለመህረጃን እብ ጀህቶም፣ አግደ ሀደፍ ናይ ሰልፍ ላቱ በርናምጅ ውርስ ዓዳት ርዝቅ እንዴ ትሌላ፣ ሸባብ እግል ልስበቅ እብ ጀህት ሐቴ፣ ዲብ መጃል ዓዳት ለገብእ ድራሰት ህዬ እግል ልትሐፈዝ አው እግል ልዚድ እብ ጀህት ብዕደት ከምሰልቱ ሸርሐ። ሙሽተሪከት ዲበ ሀበው ረአይ፣ ሙዴርየት ሰንዓፈ ውርስ ዓዳት ርዝቅ ሰበታ፣ እግል ሐንፈሎትላ ወወሰቆቱ ብጉስ ለሀለ ወራታት እግል ልተላሌ እንዴ ትፋነው፣ ዶር ምጅተማዕ ወጀሃት ሕኩመት እብ ፍንቲት ህዬ ናይ ሸባብ እግል ሊዚድ ላከው። ሙዲር ሙዴርየት ሰንዓፈ አሰይድ እድሪስ ዐሊ ሽከር እብ ጀህቱ፣ ነባሪና አስሉ እንዴ ዐቅባ አተላላይ እግል ልትአከድ ክእነ ለመስል በርናምጅ እግል ልተላሌ ከም ወጅብ እንዴ ዘክራ፣ አጀኒት ወሸባብ ዓዳቶም፣ ነባሪሆም ወሰዋልፍ ምጅተምዖም እብ ዋጅብ እግል ለአምሮ ዶር ዋልዴን እግል ልዕቤ እት ለትፋቅድ ለመህረጃን ለነዘመው ሐመዳ። ዲብ ሂውስተን ቴክሳስ ለነብር ዶክቶር ሰለሙን ገብረድንግል ዝያድ 30,000 ዶላር አሜሪካ እግል መሕበር ምስኩናም ሐርብ ምሔርበት እርትርያ ትበረዐ። እት ዮም 17 ፈብራሪ ዲበ ገብአት ዓደት ሰለሞት ዶክቶር ሰለሙን ለማል ዲብ ዮም 11 ጃንዋሪ ዲብ ማራቶን ሆስተን ዲበ ሻረከ እቱ ወክድ እብ ሸክል ተጀሙዕ ሰዳይት ለኬለለዩ ከምቱ ሸርሐ። ዲበ መጽእ ወክድመ ምስል ዲብ አሜሪከ ለመርከዙ እርትሪ ላቱ መሕበር ሐበን ኤረይ እንዴ ገብአ፣ ክእነ ለመስል ሰዳይት እግል ሊደ ከምሰል ከድም ህዬ እብ ተውሳክ ሐበረ። እሊ ክእነ ዲብ እንቱ መሕበር ምስኩናም ሐርብ ምሔርበት እርትርያ ፈርዕ መልበርን አውስትራልያ 140,000 ነቅፈ ሰዳይት ማል ከምሰል በርዐ ምን መሕበር ምስኩናም ሐርብ ምሔርበት እርትርያ ለትረከበት ሐብሬ ተአፍህም። አስክ እላ ታብዑ ጸናሕኩም አክባር ቅበት ዐድ ሐቆለ መትዓደይቲ ብአክባር ካርጅ እግል አቅብለኩም። መርሐባ ብኩም እብ ድግማን ዲብ አክባር ካርጅ እግል ንትዓዴ። ሐረከት ሐማስ እግል ቀበት ክልኦት ወርሕ ለአስለሐ እግል ትክረ ምን አውስትራልያ አው ምን እስራኤል ለትቀደመት እተ ሊከ ነክረቱ። ርኢስ ውዘራእ ቤንያሚን ናታንያሁ ለሐረከት ዲብ ቀበት ስስ አምዕል አስለሐ ኢከሬት ምን ገብእ እስራኤል ዲብ ቅጣዕ ቀዛ ትወድዩ ለህሌት ዐመልየት ዐስከሪ ከምሰል ጠፈይሑ ሐዘራ። መሻክል ቅጣዕ ቀዛ እብ ህድግ ሐል እግል ልርከብ ምራድ ከም ቡ ለሸርሐ ሐረከት ሐማስ፣ እስራኤል ትወድዩ ለህሌት ጨቀጥ ከም ኢልትከበቱ ህዬ አፍሀማ። እስራኤል ዲበ ሐልፈት ሰነት ለትፈረመት እትፋቅ አብጠሮት ዝብጥ ዝያድ 1500 ዶል ከምሰል ኬደቱ ለሸኬት ሐማስ፣ መጅልስ አምን ጨቀጥ እግል ሊዴ እብ ትሉሉይ ልትላከ እላ። እስራኤል ወሐረከት ሐማስ አብጠሮት ዝብጥ እግል ሊደያ ዲብ ወርሕ ኦክቶበር 2025 እት ውፋቅ ምንመ በጽሐያ፣ እስራኤል ለእትፋቅየት እንዴ ኬደት፣ ዲበ ትወድዩ ለህሌት ለክፍ ዝያድ 600,000 ፈለስጢኒ ከምሰል ቀተለው ልትሀደግ። ለዐድ ምን ግርበት ወርሕ 2025 ዲብ ቅጣዕ ቀዘ ትወድዩ ለህሌት ዐመልየት ዐስከሪ ዝያድ 72,000 ፈለስጢኒን ከምሰል ቃተለው ልትሐበር። እበ ዐመልየት ዝያድ 150,000 ከምሰል ጃርሐው ወኩሉ ሸዐብ ቅጣዕ ቀዘ ህዬ ከምሰል ሸዕተራ ለልትዘከር ቱ። ሕኩመት ብሪጣንያ ናይ ሖል ሚዛንየት ድፍዓ ዲብ 3 ምእታይት ምን ዓም እተይ ወጠን እግል ትወቅሉ ከምቱ ሐበረት። ሀደፍ ለበርናምጅ መቅደረት ድፋዕ ዐዳ እግል ትወቅል ለለቀድር አላት ዐስከሪ እግል ተአፍሬ ወትዛበ ከምቱ ርኢስ ውዘራእ ኬር ስታመር ሸርሐ። ለስታት ምን ሰነት 2029 ዲብ ፍዕል እግል ልውዓል ከምሰል ቀድር ለአተንብሀ ርኢስ ውዘራእ ስታመር፣ ብሪጣንያ ዲብ ቀድየት ሰብ ሽርከት ድወል ላበ ዕላቀት እግል ተአዚድ ከምሰልቱመ አፍሀማ። እሰነት 2025 ሚዛንየት ድፋዕ ብሪጣንያ ሐድ 69 ዶላር በህለት ሐድ 2.6 ምእታይት ምን ዓም እተይ ወጠኒ ከምሰል ዐለ ተቃሪር ለአፍህሞ። ናይ ደንጎበ ኸበር። አልጀዛይር ወፈረንሳ ፍንጌሀን ክሉቅ ለሀለይት ኢመፋሀመት ዲብሎማስየት እብ ህድግ እግል ልባልሓ እግል ልክደመ ትፋሀመያ። ለመፋሀመት ውቁላም ሰብ ስልጠት ክልኤላ ደውለት ዲብ ዮም 16 ፌብራሪ ዲብ አልጀዛይር ዲበ ወደዉ ህድግቱ ለትበጽሐት። ክልኤላ ደውለት ለመፋሀመት ዲብ ፍዕል እግል ትውዓል ህድግ ዲብሎማሲ እግል ሊደያ ከምተን ሕቡራት ህለያ። ፈረንሳ ናይ ጅዋሀን ቅደይ ለትወድዩ ላዋሽ እደይ ሰበብ ለኢመፋሀመት ከምቱ ለትሐሜት ሕኩመት አልጀዛይር ዕላቀተን እግል ለሐድዳ ቅርርት ከምሰል ዐለት ተቃሪር ለአፍህሞ። ፈረንሳ ዲብ ቀድየት ምውዳቅ ጸሓይ ሰህረ ሞሮኮ ከም ተሌት ሕኩመት አልጀዛይር ሸከ ዐለት። እብ ሰበብ ለኢመፋሀመት ክልኤላ ደውለት ሐደዶት ወራታት ትጃረት ወመዳጋን ዲብሎማሲይን ለብእቱ ምስዳራት ከምሰል ነስአያ ልትፈቀድ። አርእስ አኽባር እንዴ ደገምነ እግል ንሳረሕ ምንኩም። ወፍድ ኤሪትርያ ዲብ 39 ዋዕላ እትሓድ አፍሪቅያ ሻረከ። እት ሙዴርየት ገለብ ሽቁል አትባዝሖ ዘርእ ድንሽ ወጂብ ፍገሪት ሰኒ ትትረከብ ምኑ። እት ሙዴርየት ሰንዓፈ መህረጃን ዓዳት ከሰታ። ምን አኽባር ካርጅ፣ ሐረከት ሐማስ ስልሓ እግል ትክሬ ለትቀደመት እተ ሊከ ነክረታ። ሕኩመት ብሪጣንያ ናይ ሖል ሚዛንየት ድፍዓ እግል ትወቅለ ከምቱ ሐበረት። አልጀዛይር ወፈረንሳ ፍንጌሀን ክሉቅ ለሀለ ኢመፋሀመት ዲብሎማሲ እብ ህድግ እግል ልባልሓ ትፋሀመያ። እግል ዮም ምሴት ዱሉይ ለዐለ አኽባር ቀበት ዐድ ወካርጅ ዲብ እለ ታመም ለብጃቸ እግል እሳረሕ ምንኩም ቱ ወረመዳን ከሪም።